ນີ້ພີ່ນ້ອງ ຜັກເຮົາກະທີ່ວ່າຊິໃສ່ຂະໜົມຈີນນະ ໃສ່ຜັກໃສ່ຖົ່ວ ຂອງມື້ອື່ນເນາະ ກຽມພ້ອມເປັນທີ່ຮຽບຮ້ອຍ ຖົ່ວ ຜັກຍາວ ແລ້ວກະກະຫຼ່ຳປີເນາະ. ນີ້ພີ່ນ້ອງ ປາ ມີຂາຍເພິ່ນວ່າ ກຳລັງກຽມນ້ຳຂະໜົມຈີນນີ້ນະພີ່ນ້ອງເອີຍ. ນີ້ທີມງານເຮົາຫຼາຍຄົນເລີຍ. ສ່ວນພີ່ນ້ອງມີຫຼາຍເລີຍມື້ນີ້. ນີ້ฉัນໃສ່ນີ້ແລ້ວນະ ນີ້ฉัນມີຖົງແລ້ວ ເອີ ນັ້ນດີກວ່າ ເບິ່ງ ອັນນັ້ນມັນເລັກກວ່າ ນ້ອງໄກ່ ທີ່ເຮົາເອົາມາແໝ ເດຽວລົງໝໍ້ທີດຽວ ດຽວຕັກແຍກ ຈ້າ ເອີ ເນ ี່ຍ ແລ້ວກະພິກທີ່ວ່າເຮົາເຮັດນ້ຳຂະໜົມຈີນນະພີ່ນ້ອງມື້ນີ້. ຍັງໄມ່ໄດ້ຄົນເລີຍ ປ້າແປດບອກ ຍັງໄມ່ໄດ້ຄົນເລີຍ ຍັງໄມ່ໄດ້ຄົນເລີຍ ແຕ່ວ່າຄົນເຍີະມາກເລີຍ ຄົນເຍີະມາກເລີຍອະ. ເອີ ນີ້ຄືນ້ຳຂະໜົມຈີນມື້ອື່ນເນາະພີ່ນ້ອງເນາະ. ພໍ້ກັນ ທຳໂດຍຄຸນຍາຍປ້າແປດເນາະ. ປີນີ້ງານປະຈຳປີ ກູຈະຂໍແລ່ນຕົງໃນວັນອາທິດ ກູເອົາພວກມຶງໄປ ໄດ້ເລີຍຄັບ ໄດ້ເລີຍຄັບ ໄປທີ່ວັດຕະປູງານປະຈຳປີ ໂອເຄຄັບ ຈັດໄປເລີຍຄັບ ຈັດໄປ ທີມງານປ້າແປດ ຊ່ວຍວັດຕະປູດ ຊ່ວຍວັດທ່າປູດເນາະພີ່ນ້ອງເນາະ. ໄມ່ຕ້ອງເສຍອະໄລເລີຍ ແດກປາກຢ່າງດຽວ ໃຊ້ປາກຢ່າງດຽວເລີຍ. ນີ້ຄຸນຍາຍອາຍຸເຍີະ ໃຊ້ປາກ ເປັນຜູ້ໃຫຍ່ໃນທີມງານຂອງເຮົາໃນມື້ນີ້ເນາະພີ່ນ້ອງເນາະ. ອັນເດຍັງຢູ່ນັ້ນນະ ນີ້ ອັນນີ້ພິກທີ່ວ່າຈະທຳນ້ຳຂະໜົມຈີນເນາະພີ່ນ້ອງເນາະ. ເຂົາຊື້ມາສີ່ຖົງແລ້ວ ບໍ່ແມ່ນບໍ່? ເພື່ອຊິໄປເຮັດບຸນກະຖິນນະພີ່ນ້ອງນະ. ກະຖິນທ່າພູດ ກະຖິນທ່າພູດ ພ ຸ່ງນີ້ ວັນທີ 19 ກະຖິນວັດຄອງ ວັດອະໄລວະ ຄອງອ້ອມໃຫຍ່ເຫຣອ? ບ້ານໄອ້ແປະ ໄປສິ ຄອງໄອ້ແປະ ເຂົາຈະທຳຕໍ່ຈາກທ່າພູດໃຊ່ໄໝ? ເອີ ວັນທີ 19 ວັນອາທິດ ໂອເຄ ໂອເຄ ໄປເລີຍ ເກັບແປະ ເກັບແປະ ໄປ ທຸກຄົນ ໄປໄດ້ຄັບ ໄປເລີຍ. ໄປຍັງ ທອດໄກ່ ທອດໄກ່ ທອດໄກ່ເຂົ້າໜຽວ. ປ້າແປດຈະທອດໄກ່ໃຊ່ໄໝ? ແມ່ໄມ່ທອດຫຼອກ ເໜື່ອຍ. ອ່ະ ມາດູໄອ້ແມ່ຄົວຈາກ ຈະທຳນ້ຳຂະໜົມຈີນເນາະ. ໂອເຄ ໂອເຄ ເປັນເນື້ອປາທີ່ເຮົາຊິໃສ່ກັບນ້ຳຂະໜົມຈີນນະພີ່ນ້ອງ ຈາກຜູ້ສາວແສນສວຍ ພີ່ສາວ ແລ້ວກໍນ້ອງສາວເນາະ ສາວຕາຍກັບສາວເຕີຍຢູ່ເນາະ. ເອີ ສາວສວຍໃບເຕີຍ ສາວສວຍໃບເຕີຍ ອ່ະ ຍິ້ມ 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 ເອີ ສາວສວຍໃບເຕີຍ ຍິ້ມໜ່ອຍ. ໂອ້ ບໍ່ຫັນມາກ້ອງເລີຍ ສາວຕາຍເດ້ ສາວຕາຍກຳລັງລ້າງມືຢູ່ເນາະ. ອັນນີ້ກໍເປັນຜັກສະລະແໜ່ທີ່ເຮົາກຽມອຸປະກອນໄວ້ມື້ອື່ນເນາະ ພີ່ນ້ອງ ທີມງານ ທີມງານຮ່ວມໃຈໄທລາວເນາະ ເພື່ອຊິເຮັດບຸນກະຖິນວັດທ່າພູດມື້ອື່ນເນາະ. ເປັນຮ້ານທີ່ວ່າຕັ້ງຊື່ຮ່ວມໃຈໄທລາວເນາະ ພີ່ນ້ອງເນາະ. ຮ້ານຂະໜົມຈີນເຈ້ຄຳປອນນະ ພີ່ນ້ອງເອີຍ. ແມ່ນ ໄປ ມາ ຢາຍ ຢາຍ ນະ ໂອ້ ບໍ່ເຫັນໜ້າສາວຕາຍເລີຍ ເຂົາເລີ່ມແຫກ ເຫັນແຕ່ໜ້າສາວເຕີຍ. ນີ້ພີ່ສາວເພິ່ນເນາະ ນັ້ນເນາະ. ເຮັດຫຍັງອີ່ຫຼ້າ? ລ້າງຄົກ ລ້າງຄົກເນາະ ໃກ້ຊິແລ້ວແລ້ວເນາະ ໃກ້ຊິແລ້ວ. ເອີ ໂອເຄ ອັນນີ້ທີມງານທີ່ວ່າຊິມາຊ່ອຍກັນນະພີ່ນ້ອງ ເພື່ອຊິໄປເຮັດບຸນມື້ອື່ນເນາະ ເຮັດບຸນກະຖິນ ເອົາບຸນນຳກັນເດີພີ່ນ້ອງເອີຍ. ອັນນີ້ເດ້ ຊື່ຈັ່ງໃດກ່ອນ? ໂອ້ຍ ບໍ່ຢາກ ສາວຄຳມ່ວນ ເອີ ສາວຄຳມ່ວນ ສາວຄຳມ່ວນນະ ເອີ. ອັນນີ້ບຸກເຖິງຄົວເພິ່ນເລີຍນະພີ່ນ້ອງ ໃນການທຳອາຫານເນາະ ເພື່ອກຽມຂອງກຽມເຮັດບຸນກະຖິນຊ່ອຍກັນທີ່ວັດທ່າພູດມື້ອື່ນ. ກ່ອນ ເຈ້ຄຳປອນເພິ່ນວ່າ ເອົາຈັດໄປເຈ້ໃຫຍ່ ເຈ້ໃຫຍ່ໄປເດ້. ມີແຕ່ຄົນລາວ ຊາວລາວນະພີ່ນ້ອງ ມາຊ່ອຍກັນກັບຊາວໄທ ຕັ້ງຊື່ຮ້ານວ່າ ຮ້ານລວມໃຈໄທລາວເນາະ. ສຳລັບຄລິບນີ້ຂໍລາໄປກ່ອນພີ່ນ້ອງ ເຈີກັນໃໝ່ມື້ອື່ນເນາະ ຢູ່ໜ້າງານ ຢູ່ທີ່ວັດທ່າພູດ ຕຳບົນໄລ່ກິງ ອຳເພີສາມພານ ຈັງຫວັດນະຄອນປະຖົມເນາະ ເພື່ອຊິໄປເຮັດໂຮງທານ. ນີ້ແຫຼະທີມງານຂອງບ່າວວີກະຫຼາຍໆຄົນຈັ່ງຊີ້ລະພີ່ນ້ອງ. ຮ້ານລວມໃຈໄທລາວ ຝາກກົດຕິດຕາມ ກົດເປັນກຳລັງໃຈໃຫ້ບ່າວວີແດ່ເດີພີ່ນ້ອງ. ຂໍລາໄປກ່ອນເນາະ ສະບາຍດີ ແລະ ສະຫວັດດີພໍ່ແມ່ພີ່ນ້ອງ.